ມາແລ້ວພີ່ນ້ອງ ລົດແກ່ດິນມາແລ້ວ. ເອົາດິນມາເທລົງນີ້ນະ ພໍໄດ້ບ່ອນນັ່ງຫຼິ້ນ ໃຫ້ມັນພຽງກັບຢູ່ເທິງເນາະ. ເຮົາກໍຊິໄດ້ເຮືອນກວ້າງຂຶ້ນໄປອີກເນາະ ມັນກໍຊິບໍ່ແຄບແຕ່ສະເພາະບ່ອນຈອດລົດ. ໂດຍ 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 ໂດຍ. ດິນພີ່ນ້ອງ ເບິ່ງງາມບໍ່? ມີຫີນນຳ ມີອັນດິນດາກນຳ. ແຕ່ວ່າດິນຂອງພໍ່ເຖົ້າໄຄນະງາມອີ່ຫຼີພີ່ນ້ອງ ມັນມີແຕ່ຫີນກອງມັນນີ້. ແຕ່ວ່າອັນນີ້ກໍເຮົາປູກນັ້ນນີ້ໄດ້ເນາະ ແຕ່ວ່າມັນຍາກຕອນຍາມຝົນເຮົາຍ່າງນີ້ລະ ຍ່າງຍາກ ຄັນບໍ່ຄ່ອຍມີຫີນ. ສາມລົດພີ່ນ້ອງ ເຈົ້າມາເຖິງໃຫ້ຮຽບຮ້ອຍພີ່ນ້ອງ ລົດໜຶ່ງ. ເອົາດິນເຂົ້າຢູ່ໃນເຮືອນອີກເນາະ. ຈ່າຍຄ່າດິນແລ້ວພີ່ນ້ອງ. ໂອ້ ມັນຊິອຶດບໍ່ສະໝຸນ? 25,000 ພີ່ນ້ອງ ບໍ່ແມ່ນ 2,500 ສອງ ດິນ 40 ລົດ ລວມແລ້ວນະ 42 ລົດ 42 ລົດ 25,000 ພີ່ນ້ອງ ລວມແລ້ວດິນ 40 ລົດກັບໄອ້ຈົກອັນຄອງໃສ່ໄກ່ກັບຫ້ອງນ້ຳເນາະ ຫ້ອງນ້ຳກັບຄອງໃສ່ໄກ່ນະ 4,000 ບາດພີ່ນ້ອງ. ຮຽບຮ້ອຍ ລົດທີສອງ. ມັນເຂົ້າໄດ້ສ່ຳນີ້ພີ່ນ້ອງ. ເຮົາເຂົ້າມາຮອດນີ້ມັນເອົາສະເອົາເອງເດ້. ຕອນແລກວ່າຢາກໃຫ້ລາວດຸດມາຮອດພຸ້ນ ມັນພັດຄາ. ນອກຈາກເອົາມາເທໄວ້ນີ້ແລ້ວ ເຮົາສະໄປເອງກໍໄດ້ເນາະ. ສາມມື້ແລ້ວພີ່ນ້ອງ ອ້າຍຜູ້ຂັບລົດດຸດ ລາວເຮັດຄັກຂະໜາດ. ຈັດ. ຕອນແລກວ່າຊິເອົາສາມລົດ ໄດ້ແຕ່ສອງລົດ. ແລ້ວເຂົາເຈົ້າເກດທາງໃຫ້ມັນເປັນພຽງພີ່ນ້ອງ. ນີ້ແຫຼະບໍ່ ຈັ່ງຕັດຕົ້ນໄມ້ອອກເນາະພີ່ນ້ອງ ເພາະວ່າມັນບໍ່ມີທາງເຂົ້າເນາະ ມັນເຂົ້າທາງໃນເຮືອນບໍ່ໄດ້. ເດີນພີ່ນ້ອງເບິ່ງ ມັນໄດ້ສ່ຳນີ້ແລ້ວວະ ເອົາສ່ຳເຮັດໄດ້ເນາະ. ນີ້ ກວ້າງຍາວເຕີບເພື່ອມາຮອດພີ້. ເນາະ. ເປັນໃດພີ່ນ້ອງ ພຽງກັນຄັກເນາະ ບາດນີ້ສອງຂ້າງ ໄດ້ບ່ອນນັ່ງຫຼິ້ນເພີ່ມເນາະ. ອະນາຄົດບໍ່ແນ່ ບາງເທື່ອບ່າວອ້ອຍກໍຊິເຮັດບ່ອນຈອດລົດຢູ່ພີ້ພີ່ນ້ອງ ເພາະລົດໃຫຍ່ມັນເຂົ້າມານີ້ມັນຕົງເລີຍເດ້. ສະລອຍຂັບລົດຍາກພຸ້ນນະ ຄັນມັນຕົງແບບນີ້ຖອຍອອກງ່າຍພຸ້ນນະ. ກໍເລີຍວ່າບາງເທື່ອອະນາຄົດຖ້າມີເງິນກໍຊິເກາະອອກມາໃຫ້ບ່ອນຈອດລົດຢູ່ພີ້. ອັນນີ້ຫ້ອງນີ້ກໍຊິເຮັດເປັນເຮືອນພີ່ນ້ອງ ບາງເທື່ອກໍຊິເກາະໃຫ້ເປັນຫ້ອງ ອະນາຄົດຂ້າງໜ້າບໍ່ແນ່ເນາະ ບາງເທື່ອອາລິດໃຫຍ່ຊັ້ນຊະ ເພາະວ່າເຮັດຫ້ອງໃຜຫ້ອງມັນເດ້. ອີ່ແມ່ກໍຊິເຮັດໃຫ້ຫ້ອງໜຶ່ງ ສະລອຍບອຍກໍຫ້ອງໜຶ່ງ ອາລິດຫ້ອງໜຶ່ງຊີ້ນະ ເປັນສາມ ເພື່ອແຂກມາອີກເປັນສີ່ ບາງເທື່ອອ້າຍລ້ຽງມາເນາະ ປ້າລ້ຽງມາ ຫຼືວ່າພໍ່ສະລອຍມາຈັ່ງຊີ້ກໍຊິບໍ່ໄດ້ຍາກ. ອໍ ບໍ່ແມ່ນ ໝາຍເຖິງເພື່ອປ້າລ້ຽງມາຈັ່ງຊີ້ ປ້າລ້ຽງກໍຊິມີຫ້ອງຢູ່ຊີ້ນະພີ່ນ້ອງ. ເອື້ອຍສະລອຍຫັ້ນເດ້ ປ້າລ້ຽງກໍຊິໄດ້ມີຫ້ອງນອນຕ່າງຫາກເດ້ ແມ່ສະລອຍກໍຊິໄດ້ມີຫ້ອງນອນຕ່າງຫາກຈັ່ງຊີ້ນະເນາະ. ນີ້ແຫຼະແຜນການຄິດໄວ້ເນາະ ກໍເລີຍວ່າມາຖົມນີ້ມັນພຽງໄວ້ເນາະ ເພື່ອອະນາຄົດມີເງິນ ຫຼືວ່າຈັ່ງໃດກໍຈັ່ງຢູ່ດີມີແຮງ ມີເງິນມີຄຳກໍຊິເຮັດເພີ່ມເນາະ ເພາະວ່າສະມາຊິກເຮົາກໍເພີ່ມໄປຄົນໜຶ່ງແລ້ວເດ້ພີ່ນ້ອງ ອາລິດເນາະ. ແລະຕອນແລກວ່າຊິໃຫ້ເຖີກລົງໄປຮອດພຸ້ນ ມັນເຂົ້າບໍ່ໄດ້ພີ່ນ້ອງ ລົດດຸດ ລົດດຸດເຂົາແຮງມັນບໍ່ເຖິງ ມັນກະດຸດເຂົ້າໄປບໍ່ໄດ້ເດ້ ເພາະວ່າມັນເຂົ້າມາແລ້ວມັນຄາໃນນີ້ ເຂົາເທລົງນີ້ແລ້ວໃຫ້ເຂົາດຸດເຂົ້າມານີ້ກະຍາກ ຄືມັນດຸດເຂົ້າມາຍາກ ມັນບໍ່ຄືເຂົາເທນີ້ແລ້ວດຸດຜ່າມາເລີຍ ຄາຕົ້ນໄມ້ນີ້ເດ້ ແບບນັ້ນນະໄດ້ຢູ່ພີ່ນ້ອງ ອັນນີ້ມັນຄາ ມັນຄາໄດ. ນີ້ແຫຼະບ່ອນນັ່ງຫຼິ້ນປິກນິກກັນໃໝ່ພີ່ນ້ອງ ນັ່ງແຕ່ພີ້ມານີ້ ໂອ້ ຍາວເຕີບເນາະ. ບ່າວອ້ອຍວ່າຊິມ້າງອັນນີ້ອອກພີ່ນ້ອງ ຊິທຸບຖິ້ມອ່າງປານິນເນາະ ຊິທຸບອ່າງປານິນອອກ ແລ້ວຊິເອົາຫຼັງຄາອອກ ອອກເບິດເລີຍນີ້ ບາງເທື່ອຊິເອົາລົດໃຫຍ່ມາຈອດພີ້ເນາະ. ອ່າງປານິນນີ້ດຽວຊິເຮັດໃໝ່ທີຫຼັງເນາະ ບ່າວອ້ອຍຍັງຊິລ້ຽງຢູ່ພີ່ນ້ອງ ແຕ່ວ່າດຽວອາລິດໃຫຍ່ສາກ່ອນ ຍັງບໍ່ຍາກກັບເພິ່ນສາກ່ອນເນາະ. ດຽວຊິລ້ຽງໃໝ່ ດຽວຊິມ້າງໄວ້ເຮັດໃໝ່ ຊິເຮັດຢູ່ຫຼັງບ້ານບາດນີ້ ຊິເຮັດຢູ່ແຖວຫຼັງນີ້ແຫຼະ ອ່າງປານິນເນາະ. ພຸ້ນ ລົດດຸດໄຖເຂົາເຈົ້າກໍໄປດຸດຕໍ່ ມື້ນີ້ມາ ເຂົາເຈົ້າເຂົ້າມາດຸດແຖວບ້ານ ມາຖົມດິນແຖວໃນບ້ານພີ່ນ້ອງ ໃຜກໍເອົາດິນກັນເຕັມຢູ່ສະນັ້ນ. ມື້ກ່ອນນະ ເຂົາເອົາຢູ່ນາເນາະ ມື້ນີ້ເຂົ້າມາໃນບ້ານ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ວ່າເປັນແນວໃດພີ່ນ້ອງ ງາມບໍ່ເນາະ? ໄປແລ້ວພີ່ນ້ອງ ສະບາຍດີ. ຝາກເບິ່ງຄລິບເບິ່ງໂຄສະນາໃຫ້ແດ່ເດີເນາະ ເພື່ອເປັນກຳລັງໃຈໃຫ້ເຮົາຕໍ່ໆໄປ.